हेलो एवरीवन वेलकम टू प्रदीप सीएचएससी एजुकेशन। आज आम आलोचना करिया प्लस टू सेकेंड इयर इतिहास एक गुरुत्वपूर्ण लंग क्वेश्चन जोटा कि कलिंग युद्धर कारण और परिणाम। तो कलिंग युद्धर कारण एवं परिणाम आम आज आलोचना करिया। प्राचीन भारत इतिहास रे कलिंग युद्ध एक प्रभावशाली युद्ध भाव में परिगणित। यह युद्ध ख्रीष्टपूर्व 261 रे मौर्य सम्राट अशोक द्वारा कलिंग विरुद्ध रे संगठित होता। ताहले यही कलिंग युद्ध ख्रीष्टपूर्व 261 रे मौर्य सम्राट अशोक द्वारा कलिंग विरुद्ध रे संगठित होता। राजा बिंबिसारंकर अंग विजय आरंभ होई मौर्य साम्राज्यवाद कलिंग युद्ध सहित समाप्त होता। हर्यंग वंशर राजा बिंबिसार और अजातशत्रु मगधर साम्राज्यवाद नीतिर आरंभ करथिले। एहापरे नंद वंशर राजत्व प्रतिष्ठा होइथिला। नंद वंशर शेष राजा थिले धननंद। चंद्रगुप्त मौर्य नंद वंश को ध्वंस करी मगधर मौर्य वंशर प्रतिष्ठा करथिले। जने पराक्रमशाली राजा भाबरे से भारतर बहु राज्य जय करथिले मध्य कलिंग राज्य जय कर नथिले। चंद्रगुप्तଙ୍କ ପରେ ତାଙ୍କ ପୁତ୍ର ବିନ୍ଦୁସାର ଓ ତତ୍ପରେ अशोक मगध सिंहासन आरोहण करथिले। बौद्ध ग्रंथ दीपवंश अनुसार अशोक तांकर 99 जन भाई को हत्या करी ख्रीष्टपूर्व 273 रे मगध सिंहासन आरोहण करथिले। एही नृशंसता पाई से 269 रे होइथिला। से चंडाशोक भाव में परिचित होइथिले। ताले ए जो नृशंसता पाई तांको जो 99 भाई को से हत्या करथिले सेति पाई से चंडाशोक भाव में परिचित होइथिले। भातृविवाद पाई तांकर अभिषेक उत्सव 4 वर्ष पर ख्रीष्टपूर्व 269 होइथिला। कलिंग युद्ध तांकर अभिषेकर अष्टम वर्ष ख्रीष्टपूर्व 261 रे संघटित होइथिला। यार कारण गुड़िक निम्न प्रदत्त है। ताले तांकर राजाभिषेकर अष्टम वर्ष रे ए कलिंग युद्ध होइथिला एवं तार कारण कोन थिला हम एबे आलोचना करियो। कौन पाई कलिंग युद्ध होइथिला तार कारण कोन थिला। कलिंग युद्धर अनेक गुड़ी कारण रही यथा राजनैतिक अर्थनैतिक वाणिज्यगत इत्यादि। ताले कलिंग युद्धर विभिन्न कारण रही गोटे अर्थनैतिक राजनैतिक वाणिज्यगत एहीपरि सब कारण रही। फास्ट है राजनैतिक कारण। अशोक साम्राज्यवाद नीतिर परिणति थिला कलिंग युद्ध। बिंदुसारଙ୍କ ପରେ अशोक विशाल मौर्य साम्राज्यर सम्राट होइथिले। एही समय कलिंग एक अविजित राष्ट्र भाव में तार स्वाधीनता बजाय रखिथिला। मगधर सीमा सहित संलग्न थिबारु कलिंगर स्वाधीनता मगध पर विपद सदृश थिला। सामरिक दृष्टिकोण कलिंग एक शक्तिशाली राज्य थिला। निजर साम्राज्य विस्तार लेप्सा को चरितार्थ करिया पाई तथा अखंड भारतर अधिकारी हेबा पाई अशोकंकर कलिंग अधिकार अवश्य भावी होई पड़िथिला। स्वाधीन कलिंगर अवस्थिति तांको पाई थिला असह्य। तेणु कलिंग को जय करी निज साम्राज्यभुक्त करिबा पाई अशोक बद्धपरिकर थिले। अर्थनैतिक वाणिज्यगत कारण। कलिंग थिला एक समृद्धशाली राज्य जहाँकि मगध साम्राज्यर चक्षुषूल होइथिला। कलिंगर थिला अनेक बंदर और समुद्र तटवर्ती होइथिबारु एहार बणिक माने सुदूर बाली जाभा मालय आदि द्वीप गुड़िक सहित नौ वाणिज्य करुथिले। तलपथरे मध्य उत्तर भारत दक्षिण भारत को थिबा वाणिज्य पथ कलिंग मध्य देई जाइथिला। मगध भौगोलिक अवस्थित वंचित थिला। तेणु अर्थनैतिक दृष्टिकोण कलिंग भली समृद्धशाली राज्य को निज साम्राज्यभुक्त करिया पाई अशोक निमंते जरूरी होई पड़िथिला। अशोकंकर कलिंग युद्ध बा कलिंग आक्रमण पछरे एक किंवदंती अछि जहाँकि ओडिशार उपकूलवर्ती धीवर मानक मध्य बहुल भाव प्रचलित। यह किंवदंती अनुसार अशोक कलिंगर कारुबाकी नामक एक धीवर कन्या सौंदर्य मुग्ध होई तांकु विवाह करने उद्देश्य कलिंग आक्रमण योजना करथिले। अलाहाबाद प्राप्त राणी स्तंभावी लेखरू जनापड़े जे अशोकंकर कारुबाकी नामक जड़े राणी थिले जहाँकर पुत्र नाम थिला तिभर देव। तेणु ओडिशार किंवदंती अशोकंकर स्तंभावी लेखरे वर्णित तथ्य सह मेल खाउथिबारु एहार ऐतिहासिकता ग्रहणीय। नेक्स्ट अछि कलिंग युद्ध। ख्रीष्टपूर्व 261 रे भुवनेश्वर निकटस्थ दया नदी कूल यह युद्ध संघटित होइथिला। अशोकंकर त्रयोदश शिलानुशासन कलिंग युद्ध संपर्क में संपूर्ण विवरणी मिली थाए।
ଏହି ଯୁଦ୍ଧରେ କଳିଙ୍ଗରେ 1,00,000 ଲୋକ ନିହତ ହୋଇଥିଲେ ଓ 1,50,000 ଲୋକ ବନ୍ଦୀ ହୋଇଥିଲେ। ଏହି ଯୁଦ୍ଧରେ ଅଶୋକ ବିଜୟ ଲାଭ କରିଥିଲେ। ପୃଥିବୀ ଇତିହାସରେ ଏହା ଏକ ଭୟଙ୍କର ଯୁଦ୍ଧ କହିଲେ ଅତ୍ୟୁକ୍ତି ହେବ ନାହିଁ। ନେକ୍ସଟ ଅଛି ପରିଣାମ। କଳିଙ୍ଗ ଯୁଦ୍ଧର ଫଳାଫଳ ଥିଲା ଗୁରୁତ୍ୱପୂର୍ଣ୍ଣ ଓ ସୁଦୂର ପ୍ରସାରୀ। କଳିଙ୍ଗ ଯୁଦ୍ଧରେ ଅଶୋକ ଯଦିଓ ବିଜୟୀ ହୋଇଥିଲେ, ଏହାର ବିଭୀଷିକା ଓ ରକ୍ତପାତ ତାଙ୍କ ମନରେ ଗଭୀର ରେଖାପାତ କରିଥିଲା ଓ ତାଙ୍କ ଜୀବନର ଗତିପଥକୁ ବଦଳାଇ ଦେଇଥିଲା। ଯୁଦ୍ଧର ଦାରୁଣ ଦୁଃଖ ତାଙ୍କ ହୃଦୟକୁ ଆନ୍ଦୋଳିତ କରିଥିଲା। ଅଶୋକଙ୍କ ହୃଦୟ ପରିବର୍ତ୍ତନ। ତ୍ରୟୋଦଶ ଅନୁଶାସନରେ ଅଶୋକ ନିଜର ଅନୁଶୋଚନ କଥା ଉଲ୍ଲେଖ କରିଛନ୍ତି। ସେ ଅନୁଭବ କରିଥିଲେ ହିଂସା ଓ ତରବାରୀ ଯେ ପ୍ରକୃତ ଜୟ ନୁହେଁ, ବରଂ ମନୁଷ୍ୟର ହୃଦୟକୁ ଜୟ କରିବା ହିଁ ପ୍ରକୃତ ଜୟ। ଭବିଷ୍ୟତରେ ଆଉ ଯୁଦ୍ଧ ନ କରିବା ପାଇଁ ପ୍ରତିଜ୍ଞାବଦ୍ଧ ହୋଇଥିଲେ। କଳିଙ୍ଗ ଯୁଦ୍ଧ ହିଁ ଥିଲା ତାଙ୍କ ଜୀବନର ପ୍ରଥମ ଓ ଶେଷ ଯୁଦ୍ଧ। ଅଶୋକଙ୍କର ବୌଦ୍ଧ ଧର୍ମ ଗ୍ରହଣ ଓ ପ୍ରସାର। ଉପଗୁପ୍ତ ନାମକ ଜଣେ ବୌଦ୍ଧ ଭିକ୍ଷୁଙ୍କ ଠାରୁ ଅଶୋକ ବୌଦ୍ଧ ଧର୍ମ ଗ୍ରହଣ କରିଥିଲେ। ବୌଦ୍ଧ ଧର୍ମ ଗ୍ରହଣ କରି ସେ ଚଣ୍ଡାଶୋକରୁ ଧର୍ମାଶୋକରେ ପରିଣତ ହୋଇଥିଲେ। ଭେରୀ ଘୋଷ ପରିବର୍ତ୍ତେ ଧର୍ମଘୋଷ ପାଇଁ ସେ ଆହ୍ୱାନ ଦେଇଥିଲେ। ପୂର୍ବର ବିହାର ଯାତ୍ରା ପରିବର୍ତ୍ତେ ସେ ଧର୍ମଯାତ୍ରାର ଆରମ୍ଭ କରିଥିଲେ। ବୁଦ୍ଧଙ୍କ ଜୀବନ ସହ ସଂଶ୍ଳିଷ୍ଟ ଥିବା ବିଭିନ୍ନ ସ୍ଥାନକୁ ସେ ଧର୍ମଯାତ୍ରା ଉଦ୍ଦେଶ୍ୟରେ ଯାଇଥିଲେ। ବୌଦ୍ଧ ଧର୍ମର ପ୍ରଚାର ନିମନ୍ତେ ସେ ବିହିତ ପଦକ୍ଷେପମାନ ନେଇଥିଲେ। ସାଧାରଣ ଲୋକଙ୍କ ଅବଗତି ନିମନ୍ତେ ଧର୍ମସ୍ତମ୍ଭ ମାନଙ୍କରେ ବୌଦ୍ଧ ଧର୍ମର ନୀତି ବିଷୟରେ ଉଲ୍ଲେଖ କରାଯାଇଥିଲା। ଅଶୋକ ରାଜଧାନୀ ପାଟଳିପୁତ୍ର ଠାରେ ତୃତୀୟ ବୌଦ୍ଧ ସମ୍ମିଳନୀର ଆୟୋଜନ କରିଥିଲେ। ମୋଗଲିପୁର ତିସ୍ସା ଏହି ସମ୍ମିଳନୀରେ ସଭାପତିତ୍ୱ କରିଥିଲେ। ଅଶୋକ ନିଜର ପୁତ୍ର ମହେନ୍ଦ୍ର ଓ କନ୍ୟା ସଂଘମିତ୍ରାଙ୍କୁ ଧର୍ମ ପ୍ରଚାର ନିମନ୍ତେ ସିଂହଳ ପଠାଇଥିଲେ। ଧର୍ମ ମହାପାତ୍ର ନାମରେ ନିଯୁକ୍ତ କର୍ମଚାରୀ ଲୋକମାନଙ୍କର ଆଧ୍ୟାତ୍ମିକ ଉନ୍ନତି ପାଇଁ ଜନସାଧାରଣଙ୍କୁ ଶିକ୍ଷା ଦେଉଥିଲେ। ଅଶୋକଙ୍କ ପ୍ରଚେଷ୍ଟାରେ ବୌଦ୍ଧ ଧର୍ମ ଏକ ବିଶ୍ୱ ଧର୍ମରେ ପରିଣତ ହୋଇପାରିଥିଲା। ନେକ୍ସଟ ହେଉଛି ଜନହିତକାରୀ ଶାସନ ପ୍ରତିଷ୍ଠା। କଳିଙ୍ଗ ମୌର୍ଯ୍ୟ ସାମ୍ରାଜ୍ୟର ଏକ ପ୍ରଦେଶ ଭାବରେ ରହିଥିଲା ଓ ତୋଷାଳୀ ଥିଲା ଏହାର ମୁଖ୍ୟ ଶାସନ କେନ୍ଦ୍ର। ଅଶୋକ ନିଜକୁ ପ୍ରଜାବତ୍ସଳ ଶାସକ ରୂପେ ପ୍ରତିପାଦିତ କରିପାରିଥିଲେ। ଭୁବନେଶ୍ୱର ନିକଟବର୍ତ୍ତୀ ଧଉଳି ଓ ଗଞ୍ଜାମ ଜିଲ୍ଲାର ଜଉଗଡ଼ ଠାରେ ଅଶୋକଙ୍କର ଶିଳାନୁଶାସନ ରହିଛି। କଳିଙ୍ଗରେ ସୁଶାସନ ପ୍ରତିଷ୍ଠା ପାଇଁ ସେ ଅନେକ କର୍ମଚାରୀ ନିଯୁକ୍ତ କରିଥିଲେ। ସେ ନିଜ ଶିଳାନୁଶାସନରେ ଲେଖିଥିଲେ, ସମସ୍ତ ମନୁଷ୍ୟମାନେ ମୋର ସନ୍ତାନ ସଦୃଶ। ମୁଁ ମୋ ନିଜ ସନ୍ତତିମାନଙ୍କ ପାଇଁ ଇହଲୋକ ଓ ପରଲୋକରେ ଯେପରି ସୁଖ କାମନା କରେ, ତାହା ମୁଁ ମୋ ସମସ୍ତ ମନୁଷ୍ୟମାନଙ୍କ ପାଇଁ କାମନା କରେ। ନେକ୍ସଟ ହେଉଛି କଳା ଓ ସ୍ଥାପତ୍ୟର ବିକାଶ। କଳିଙ୍ଗ ଯୁଦ୍ଧ ପରେ ଅଶୋକ କଳା ଓ ସ୍ଥାପତ୍ୟର ବିକାଶ ପାଇଁ ଯତ୍ନବାନ ହୋଇଥିଲେ। ବିଭିନ୍ନ ସ୍ତମ୍ଭ, ସ୍ତୂପ ଓ ବିହାର ଆଦି ନିର୍ମିତ ହୋଇଥିଲା। ମଥୁରା, ସାରନାଥ, କୁଶିନରା, ତକ୍ଷଶିଳା ଆଦି ସ୍ଥାନରେ ଅଶୋକଙ୍କ ଦ୍ୱାରା ନିର୍ମିତ ସ୍ତୂପ ମୌର୍ଯ୍ୟ କଳାର ଜ୍ୱଳନ୍ତ ନିଦର୍ଶନ। ଭାରତୀୟ କଳା ସ୍ଥାପତ୍ୟ କ୍ଷେତ୍ରରେ ଏକ ନୂତନ ଯୁଗର ଆରମ୍ଭ ହୋଇଥିଲା। ତାଙ୍କ ସ୍ତମ୍ଭାନୁଶାସନରେ ବ୍ୟବହୃତ ପାଲି ଭାଷା ଭାରତର ସାଂସ୍କୃତିକ ଏକତା ସୃଷ୍ଟି କରିବାରେ ସହାୟକ ହୋଇଥିଲା। ଏତେ ବିଶ୍ୱଭାତୃତ୍ୱ ପ୍ରତିଷ୍ଠା ପାଇଁ ଉଦ୍ୟମ। ଧର୍ମାଶୋକରେ ପରିଣତ ହେବା ପରେ ଅଶୋକ ବିଶ୍ୱଭାତୃତ୍ୱ ପ୍ରତିଷ୍ଠା ଦିଗରେ ଉଦ୍ୟମ କରିଥିଲେ। ସେ ସିରିଆର ଶାସକ ଦ୍ୱିତୀୟ ଆଣ୍ଟିଓକସ୍, ମିଶର ଶାସକ ଦ୍ୱିତୀୟ ଟଲେମି, ଫିଲାଡେଲଫସ୍, ମାସିଡୋନିଆର ଶାସକ ଆଣ୍ଟିଗୋନାସ୍ ଆଦି ରାଜାମାନଙ୍କ ସହ ସୁସମ୍ପର୍କ ସ୍ଥାପନ କରି ସମଗ୍ର ବିଶ୍ୱରେ ଅହିଂସାର ବାଣୀ ପ୍ରଚାର କରିଥିଲେ। ବାସ୍ତବିକ କଳିଙ୍ଗ ଯୁଦ୍ଧ ଥିଲା ଭାରତ ଇତିହାସର ଏକ ପ୍ରମୁଖ ଘଟଣା। ଏହା ମଗଧର ସାମ୍ରାଜ୍ୟବାଦ ନୀତିକୁ ପୂରଣ କରିବା ସଙ୍ଗେ ସଙ୍ଗେ ମଗଧର ଅର୍ଥନୈତିକ ପ୍ରଗତି ପାଇଁ ମାର୍ଗ ପ୍ରସ୍ତୁତ କରିଥିଲା। ସର୍ବୋପରି ଅଶୋକଙ୍କର ହୃଦୟ ପରିବର୍ତ୍ତନ କରି ତାଙ୍କୁ ଚଣ୍ଡାଶୋକରୁ ଧର୍ମାଶୋକରେ ପରିଣତ କରିଥିଲା। ଫଳସ୍ୱରୂପ ବୌଦ୍ଧ ଧର୍ମ ଏକ ବିଶ୍ୱ ଧର୍ମର ମାନ୍ୟତା ପାଇପାରିଲା। ଆଶା କରୁଛି ଲଙ୍ଗ କୋଶ୍ଚିନ୍ ବୁଝିପାରିଥିବ। ଯଦି କୌଣସି ଡାଉଟ୍ ଥାଏ କମେଣ୍ଟ କରି କମେଣ୍ଟ ସେକ୍ସନରେ ଜଣାଇବେ ଏବଂ ଏଇଭଳି ଭିଡ଼ିଓ ଆଗକୁ ପାଇବା ପାଇଁ ଚ୍ୟାନେଲଟିକୁ ସବସ୍କ୍ରାଇବ୍ କରି ବେଲ୍ ନୋଟିଫିକେସନ୍ ଅଲ୍ ସେଟ୍ କରିଦେବେ। ଯାହାଦ୍ୱାରା ମୁଁ ଭିଡ଼ିଓ ଅପଲୋଡ଼ କରିବା ମାତ୍ରେ ସର୍ବପ୍ରଥମେ ଆପଣଙ୍କ ପାଖରେ ନୋଟିଫିକେସନ୍ ପହଞ୍ଚିପାରିବ। ଥ୍ୟାଙ୍କ ୟୁ ଅଲ୍।